对，我今天我你要拉拉面拉。啊，对，哈。啊，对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 ，เนาะตัดหน่ายซุไล่พี่ก็เนี่ยนี่จิโลกองกินมั้ยป่ะเนาะหน่ายซุกินจริงมั้ยอะแล้วปองหาวรูปของกูอ่ะจุบี้พี่จวนเนี่ยอิญซุเราอะเล้หม่องนี่กาลาดิเนเนอิญซุฉิ่งจีไล่มั้ยเนาะอะเล้เนเนติ่งจีไล่มั้ยคอนโทรลเอ็มอะเล้เนเนติ่งมั้ยโอเคเราติ่งจีไล่มั้ยโอเคกินกาลาเนเนนี่จีมั้ยคอนโทรลเอ็มออโต้เนี่ยยินทาดีมั้ยสินดีล่ะดูจริงๆไล่ป่ะเนาะทุกปู่ว่าชูเลยขึ้นเนาะแล้วเนี่ยดูเนี่ยดีอ่ะเมวันเอาอีกได้ยากอยู่เนาะถ้ายากอยู่เนี่ยเนี่ยอลิ้นมาจากเต็นท์เนาะตื่นดีกว่าดิအဲ့ဒီမဲ့ဒုဘာဆက်လုပ်ကြည့်အောင်လို့ဆိုရင် control b ထပ်နေကြည့်ပြီးတော့အရာဝင်နည်းနည်းပြောင်းကြည့်မယ်အနီဘက်ကိုနည်းနည်းပြေးထောက်လိုက်ပြီးဦးနေနေနဲ့ပြန်သွားတာကျွန်တော်မသိဘူးအနီဘက်ကိုနည်းနည်းပြေးထောက်လိုက်မယ်အရာဝင်ထွက်လာအဲ့ဒီအဝါဘက်ကိုနည်းနည်းပြေးထောက်လိုက်မယ်ဘေဘေဥစားကိုဟိုအဆင်ပြေလဲပေါ့နော်ဒီလိုလားဘယ်လိုနေထားအဆင်ပြေလဲပေါ့ကိုကြည့်ပေါ့နော်ဟုတ်ပြီပေါ့လားပုံကြီးရပြီအဲ့ဒါကိုโอเคထားလိုက်အဲ့ဒါတို့အမှစတော့မယ်ချစ်တော့ကဲအရင်ဆုံးအင်းကြီးကိုအရင်ဆုံးတစ်ချက်လုပ်ကြည့်အဲ့တော့ဒီမှာအပြူဖြစ်ဒီမှာလေလို့ဖြစ်ဆိုတော့မြို့ရအဲ့ဒါဆိုရင်တို့ကဘာလုပ်မလဲဆိုဒီနေရာမှာဒီကောင်ရှိရဲ့နော်အဲ့တော့လည်းရှိမယ်နောက်ပြီးတော့အဲဒီကောင်လည်းရှိမယ်နော်အာဟုတ်စတပ်သွားရှိမယ်အာစပေါ့နော်စပေါ့ဟီလင်းပလပ်2လည်းရှိရယ်နော်ကောင်ကူရှိမယ်အဲ့ကောင်ရှိမယ်အဲ့နှစ်ခုတွေကကိုဘေးရနဲ့တုံးလဲကိုကြိုက်ကြနဲ့တုံးလို့ရတော့နော်ကဲအပေါ်ဒီဘွားကောင်နဲ့အရင်တုံးပြမယ်နော်ကောင်းနေလိုက်ဒါဆိုအဝိုင်းတိတိလေးတွေ့လားဒါဆိုအဝိုင်းနည်းနည်းဟို right နှိပ်လိုက်တာနော် right နှိပ်လိုက်ပြီးတော့ဒါမျိုးထွက်လာအဝိုင်းနည်းနည်းလေးချဲကြည့်လိုက်ရပါလားနည်းနည်းလေးထပ်ချဲကြည့်ရမလားရပြီဆိုရင်ဒီဒီနေရာလေးမှာတစ်ချက်နော်ကလစ်လိုက်မယ်တွေ့လိုက်ကလစ်ပြီးသွားလို့ဆိုရင်ဒီအဲ့ဒီမှာဘာလုပ်ရမလဲဆိုအရင်ဆုံး order ကိုဖိမယ် order ဖိတော့အပေါင်းလေးဖြစ်သွားတယ် order နော် order ဖိအပေါင်းလေးဖြစ်သွားချိန်မှာလက်ကလစ်တစ်ချက်နှိပ်လိုက်ရှင်းနေကြည့်။နည်းနည်းရောအော်ရပြန်နေ။ဒါနဲ့ပြည့်ရောဘောင်ဖြစ်ဒီအဲ့တော့ဒီအဝါကောင်နဲ့တုံးကြည့်မယ်။နော်အဲ့ဒီအဝိုင်းလဲအလိုပဲအဝိုင်းနည်းနည်းချက်ပြလိုက်။အဲ့ဒါချက်ချက်။အဲ့ဒါပြင်းပြင်းကြီးပါလေ။သူကနည်းနည်းစိတ်ရှိဘူးတော့လူကတော့စိတ်ရှိမှရမယ်။ order ဖြစ်မယ်။နေတူတူပဲနော်ခုနအတိုင်းပဲနော်။ဟုတ်ပြီဒါဆိုဒီနေ့ကနည်းနည်းထပ်ယူမယ်။ဘာလို့သူဒီအရောင်တို့ယူတာလေနော်ဒါပေတောင်းရတယ်အရောင်ယူပြီးတော့ဒီတဲကိုဖြည့်ထည့်လိုက်တာပေါ့ကွာအဲ့ဒါအင်းချုပ်စီတော့အဲ့တော့စိတ်ရှိလက်ရှိလိုက်လုံးခုတော့လူလိမ့်မယ်ဘာလို့ပုံကတော်ဟိုစေးသားတော့ပြက်နေတာဖြစ်တဲ့တော့နော်ဒါဆိုရင်ငါအဖြူမရှိတော့တခါဒီနေရာဒီနေရာအဖြူကိုတို့ကြည့်မယ်အဲ့တော့ဒီနေရာအဖြူလဲသူ့ရဲ့အနီးဆက်ဆုံးအရာဘေကွန်ဖြစ်တယ်ဒါလို့ကြည့်အဲ့ဆိုဒီနေရာလောက်က
အယောင်နဲ့တစ်ချက်စမ်းကြည့်မယ်တော်တော့ဖြစ်ရနော်ဟုတ်ပြီဒီဘက်ကកောင်းကြတော့ဒီဘက်ကកောင်းနေဟုတ်ကဲ့ဟုတ်ပါဘူးမင်းတို့ကြောက်လိုက်နော်ဒီဒီဘက်ကောင်းနေဒီဘက်နည်းထက်ထည့်မယ်ကြည့်ရပါရဲ့အာဒါဆိုရင်တိုက်တော့ချက်ထည့်လို့ရပါတယ်တိုက်တော့ထည့်လိုက်ရင်တခြားမလိုအပ်တဲ့ဟာတွေပါပါကုန်မယ်လေဒီကငါတို့လူချင်းနဲ့အယောင်ကဒီနားလောက်ကအယောင်ယူပြီးတော့ထည့်မှာဆိုတော့ထည့်လိုက်တဲ့ခါကျတော့အဝိုင်းကြီးထည့်လိုက်တဲ့ခါကျတော့ဒီဘက်ကဟိုမတန့်စင်ရပြီးတဲ့ဒီမှာဒီလိုလိုအမဲအဆက်ပါညာအဲ့ဒါရစလိုက်ပါအောင်အဲ့ဒါကြောင့်စဝိုင်းကိုအကြီးချဲလို့ကိုလူတလောက်ပဲကိုဟိုအဖြစ်လောက်တဲ့အနေထားလောက်ပဲယူပြီးတော့သူကထည့်ပြရအောင်အဲ့တော့ဒီနာကအခုဆိုရင်သူကဒီနေရာလောက်ကကောင်းရဖန်ထည့်ပါကိုလာနေတော့ဒီရာအဲ့လိုမျိုးပေါ့နော်နည်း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 တေချာနည်းနည်းဒါလေးတွေဒီရေးလေးတွေမစားအတက်နိုင်ဆုံးလိုက်ပြီးတော့ညှိရနော်တိုက်ပြီးတော့ညှောင်းဒီကောင်ဆိုတော့အမဲကြီးဖြစ်နေတာအဲ့လိုမျိုးအဲ့လိုအမဲကြီးဖြစ်နေဆိုရင်သူ့ကိုကြတော့ဒေနားကအယောင်နဲ့သူကဖြည့်ဖို့လို့လဲဆိုရင်အယောင်ကဒီနားကအယောင်နဲ့ဖြည့်ဖို့ဟောဒီနားကအယောင်နဲ့ဖြည့်ဖို့နိုင်တော့မှအဆင်ပြေမယ်နော်ဟုတ်ပြီနော်ဒါနော်ဒီမျက်နှာပါနော်ဒါပါဒီနားပိုင်းဆိုလို့ရှိရင်လည်းသူ့ရဲ့မျက်နှာအနေထားအရကြည့်မယ်ဆိုရင်ဒီနားလောက်ကအယောင်နဲ့သူကဒီမှာဖြေးမှရအောင်နော်ဒီဘက်ကအယောင်နဲ့တော့ဖြေးလိုက်ရင်အဆင်မပြေဘူးအယောင်မတူဘူးလေဒီနားကကျတော့နည်းနည်းအယောင်နည်းနည်းဟိုကဖြစ်တယ်တွေ့လားနည်းနည်းအမဲဘက်နည်းနည်းပါနော်ဟုတ်ပါဘူးဒီကောင်နည်းနည်းလင်းတယ်နော်အဲ့တော့သူ့ရဲ့ပြက်နေတဲ့စေးသားဒီလင်းတဲ့နေရာနည်းနည်းအနီးဆက်ဆုံးသူကယူပေးမယ်အဲ့ဆိုရင်ဒီအဲ့ဒီနေရာမှာသူ order ဖြေးပြီးကြတော့ဒီနာလောက်ကအရောက်ပါအဲ့ဒါဆိုပြသူ့ရဲ့ဒီနာအသားရောက်နိုင်ဖြစ်သွားခုနကဒီလိုအဖြစ်ဖြစ်ပြီးရနေပြီတော့ဟုတ်ပြီနော်အာဒီကောင်ဆိုရင်ဟုတ်ပြီဒီနာလောက်ကအရောက်နေဖြစ်မှရဟုတ်ရှိပါတလားလားပေါ့နော်နည်းနည်းအသားနည်းနည်းဖြည့်လိုက်တာပေါ့အဲ့တော့အဲ့ဒီမှာကျွန်တော်ကြည့်လိုက်တဲ့မှာနောက်ခံကြီးကကြည့်လို့မကောင်းအောင်နောက်ခံအောင်ရင်ဖြုတ်ဟုတ်တယ်လားအကြောင်းနော်နောက်ခံအောင်ရင်ဖြုတ်မယ်ပြီတော့ကဲဒီကောင်ကြီးနဲ့ဟိုအရင်ဖြုတ်ဖို့အတွက်စာပြီးတော့ဒီကနေလည်းစာမှတ်ပါသူရဲ့အိမ်ကြီးအရာဆိုရင်ဆွဲလိုက်ပါမတင်အဲ့ရမင်းတောင်မတင်ရမတင်တောင်မတင်
ปูไว้แล้วเนาะสลายดูเราเราเมาค่ะอย่างเท่าไรตัวละจะดีเอาดีเนาะเอาส่วนคนสูงดีเอาละเอาดีอันนี้ถ้าเราดีดูมีทายตัวยาละเนาะเราแค่เนาะตัวอันนี้จิลูกเก่าไว้เนาะเราแค่จิลูกเก่าไว้สิ่งไอ้เนี่ยมาตัวบาริทัลโลกูลุติได้ส่วนคนรู้ก่อนเนี่ยเชื่อเลยไหมคนน้าฉันลองดูที่ก่อนนี้เนี่ยเปลี่ยนพี่ด้วยที่นี่อะไรมาเนี่ยไลค์เราคู่ด้วยเนี่ยเจ๋งแล้วเสียบดูสิพวกนี้เปลี่ยนเทนเลยคุณลุงอยู่ประเทศอีกสักเลยแบบพี่เลยพวกนี้เปลี่ยนเทนเลยพวกนี้ไอ้กุมจะได้เทนหรือกุมจะได้พวกนี้เทนอันจูเนี่ยไฟที่คุณลุงปูไม่หรือปูไม่ใช่ใช่ปูปูนั่นแบบทำไมเอ้ยปูไม่หรอวันนี้อาพี่โอเล่หนีท้าเนี่ยสี่อย่างเลยเนี่ยเราดูน่าเปล่าเนาะทีนี้จ้าเนาะจ้าเนี่ยเอาไว้ในทีมในทีมด้วยทีนี้เราก็ยองอีกนะใช่ไหมในไหลไหมใช่ไหมยาวไหมเนาะทีนี้ทีนี้เนาะทีนี้จะดีเลยทีนี้จะรอดูว่าวายในเนี่ยชัดเจนไหมทีนี้เราก็นี่ดูดีใช่ไหมอะไรเดี๋ยวยาวไหมเนาะอันนู้นเสียชีวิตเลยสิไล่ตีอ่ะพี่ล่ะกองก็อันนู้นไล่ตีอ่ะพี่ล่ะเสียโน่นจ่าวันพี่ดูฟังยาเลยยังชีวะมาเลยเสียเราเป็นลูกยาเนาะพี่ก็แกยินนะครับเลยโอ้เนาะแล้วนั่นนี่เลยตาลูกวิ่งเลยสุดที่กองนี้อยู่แล้วตู้ยันนะครับอย่างนี้ได้ตัวอันน่ะซีดาตีมันตุ้ยอ่ะตีอ่ะโอ้โหขัดนะคะป้าไก่ด้วยใหญ่ยี่ใหญ่ยี่ไก่ด้วยรู้เดียตีใหญ่ยี่ที่อุ้งนะคะนี่โซเบเวอร์เอาไปดูเลยเอาไปเล่นเออเข้าไปเนาะตีนะคะเราเล่าไปดูว่าอยู่ไรเนาะสแลไลเนาะสแลบีวายเองอะไรมาไอยองอยู่ไหมไอยองกองเลยเป็นนู่นยังไงกองเลยนี่ยองนี่ยองนี่ยองชาเลยนะนี่ยอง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 มาไปช่วยเลยตุ๊ดๆก็ตุ๊ดๆเลยเฮ้ยแล้วเดาแกยากเนาะจ้าเนี่ยเอาไว้เอาไว้อันนี้ตีเนาะวันนี้จะดูเอาไว้นี่เชล่ะอืมยากไปชูเลยวะไปจะได้ฮ
เนาะถ้าสู้ยากเนาะแล้วนี้ส่วนอะแล้ว control d slap ชอบมั้ยเนเนอย่าขึ้นนี่แหละโตตมา64เนี่ยเนเนดิไปว่าเออไอ้หลูเว้ยวะเนาะอปอนักงานนี่แหละไอ้หลูลงนักงานป๊าป๊าลิเนี่ยเม็ดตองฟอร์มเนี่ยเม็ดตองก็เนี่ยนักงานป๊าป๊าลิแต่เนเน่ถูกไปแล้วบ่สู้บ่ถูกไล่ถูกอ่ะเนี่ยอ๋อสู้ไม่ออกนักงานดีเนี่ยตัวนักงานยังดีเนี่ยตัวอยู่เวลายังดีเนี่ยเอามาซูราพี่รออปอมาไม่ซูยังไม่ไหวชาละไปโอ้มาแม่ลิซูเนี่ยดูดูมันเลยแพ้โอ้มาแม่ลิซูเนี่ยอืมอ๋อตีโอ้ยเลยเนี่ยอืมได้เลยนี่ก่อนเสร็จกันอ่ะครับนี่ก็ไปอะไรเงี้ยโอเคเสร็จแล้วนี่คอนโทรลดีอันนี้จะจริงอ่ะนี่ก็ตัวตัวว่าอันนี้ยังชื่ออะไรชื่ออะไรชื่ออะไรเป็ดไข่อ่านะส่วนนี้อันนี้อสินดีไว้สินดีไว้สิเนาะไม่ขอนี่แม่ของเนเน่ก่อนเลยแม่ของอย่างแม่แม่ของอ่ะเนี่ยว่าเนเน่เลยแท้อูมรู้ล่ะแม่ของมันปาตัวแม่ของถั่วแม่ของถั่วเสียไม่แกอดีตยายว่าไม่ว่าอ่ะจริงๆครับคุณเนี่ยว่าแกเนี่ยก็จัดเต็มมาเลยอ๋อนี่เสียกาเดเร่ตัวไหนอ๋อมะลาโอเคแม่ของเจฟฟี่จ้ะอบีอยู่แม่ของนี่ไปสวยทัชโซล่ะมาอย่าพี่นะผู้ปองไม่เกี่ยวชาเซ็นเทพี่หรอสินจีสมบัติเนี่ยทําเอาไปที่ทําไปแค่นี้สมิงเหรอยะคุณสมบัติเนี่ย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 โอ้แค่ชาดอ่ะนะครับแล้วชาดรีเลยแม่รีดีนี่นําเลยไม่ได้ชาดแล้วทุกคนเนาะเนเน่สินดีไว้เนาะอ่ะอะไรโหเนเน่ดาดีกองยัดซะไล่ลงมาเนาะอ้าวมาไอ้ญีอ่ะล้อๆเสร็จเกมูเสียรู้ดิมาดีกองนี่โหมาดิดีเนี่ยนี่ญิปัดนี่เนี่ยนี่เนเน่เลยเกตะไหนจะดีดีอย่างผิดอ่ะฮะเนาะดีบักก็อย่างเนาะดีบักก็อย่างเนี่ยไล่พี่ก็ดีกองนี่โหไล่ผ่าวๆๆๆๆอ่ะตัวดีอย่างได้ยาวอ่ะဟုတ်ပြီเนาะအဲ့ဒီအောင်တိုင်းရသွားပြီဆိုရင်ဆရာတို့ခုနကတော့ဆက်လက်မှတ်တဲ့ပုံစံတိုင်းပြန်ဆက်လက်မှတ်ဟုတ်ပြီတို့အောင်လေးနည်းနည်းတင်ကျင်လို့ဘင်းကြီးမာဒီလိုက်တင်ပြလိုက်ရင်ပြန်ပြန်ဆွဲမယ်เนาะပြန်ဆက်လက်ပြန်မှတ်မယ်အဲ့တော့ပိတ်လိုက်ပါဒါဆက်လက်ပြီးပါเนาะဆက်လက်ပြီးပါဆိုရင်ဒီကောင်းကိုပဲတို့ကလုံးမှာလေအဲ့တော့ control b control b နဲ့အဲ့ဒီအဲ့ဒီရအောင်ဆင်ပြီမယ်နော်အဲ့ဒါတချီတယ်အင်းရောင်းရောင်းမရဘူးချီပြီအင်းကြီးအေးမဲရောက်ပြီခရမ်းဖြစ်သွားမှာနော်အေးအင်းကြီးလေးတော့ဆရာစစ်သားနဲ့တွေ့ဆရာဒုတိယကပ္ပစီမှာ join နေပြီဖြစ်သွားတယ်တလားညီမငွေ20ရေအင်းတော့ကြောက်ရောက်ရောင်းချင်အမျိုးလေးဆိုတော့ပုံကြီးညစ်ပါသွားတယ်
ဘာမင်းစောရရပြောလေဆရာဒီဒီဟာပုံကပြောဖြစ်အောင်အရင်တန်းဟုတ်တန်းပြီးတော့အခုလိုမျိုးအယောင်ချေလိုက်တဲ့ချိန်ကဒီလိုမျိုးဖြစ်သွားအောင်ဟုတ်ဘာလဲကိုဆိုပြီးနော်ဟုတ်ကဲ့ဟင်ပြီးလို့ရှိရင်ဒီအားတော့ညီမညီကြီးရေးလေးဖြစ်သွားလိမ့်မယ်ဆိုတော့ဒါကိုဒီမှာလေးပေးသွားအရှုပ်အဲ့ဒီဘုရားစာကြီးဆရာခုနကကွန်ထရိုးပြီးလားဘာလဲအင်းကြီးပြောလိုက်ဟုတ်တယ်ဒီဒီไอ้ตัวไอ้ไอ้เนี่ยกองโดมาชมชมอ่ะมรุเคียมปวดตัวไอ้เคราะห์มันไอ้นี่ไม่ใช่อ๋อทำไมไม่มาไหนมาไอ้เคราะห์ไอ้โหลไอ้นี่ก็เนี่ยเนี่ยคุณน่ะปုံแท้สายหิอันตรายหิคิดซะว่าตั่นล่ะหิไปว่าได้มันคือแบบพามาเลยจ้ะเดี๋ยวเราเลยไปเลยเนาะปุ๊บฮ้องอยู่อย่างตัวที่จริงมั้ยเออขาตามแล้วคุณจะสาลีล่ะตัวไอ้มันไม่ตีคุณจะสาลีล่ะอืมคุณละตัวตกยอมมาแล้วพี่ถ้าบ่คันนี้โซไปแล้วไอ้นี่เลยไปอ่ะชาล่ะไหนชิมกว่าตัวจริงเลยปุ๊บนะဘာအကြောင်းတို့ကကာလာလေးနဲ့အောင်ဖြစ်ဒါတို့ကအရင်ခက်ကဗန့်ဟိုလေကာလာမရှိဘူးပြေကပါစေနော်ကာလာမရှိတော့ဆက်စုပ်ပြီးလောက်လဲအဲဒီလိုမျိုးဟာသပင်းအားစအဲလုံးဝဖြစ်ဆိုင်ပြပါတို့ကတမလူခေရမရမရဘောပါနော်ကဲအဲ့တော့မင်းတို့တွေမှလည်းရှိရနည်းနည်းလေးလှုပ်ကြည့်လိုက်အတိပေါ့နည်းနည်းအဲ့တော့မှနည်းနည်းသဘောတရားပူပြီလာမယ်ပူပြီးတော့နာအမကိုလှုပ်လောက်တက်ကတည်းကကျိုးသတိထားတော့ဒါပြေကတော့လောက်အောင်ပေါ်ပါမှာရှာအဲ့ဒီထဲမှာထည့်တာဆရာထဲမှာရှိတယ်ဆက်ခဲ့ရမှာဟုတ်ဒီမှာရှိတယ်